ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ད་ཉེ་ཞ་རང་རིན་ཆེན་དབང་མོ་ནེ་གནས་ཚུལ་སན་ན་ཛད། གླེ་རྫོང་ངི་ནང་ང་ཀོ་བིཌ་ཀར་ཕིའུ་ཨིན་ན་ལེ་ཚེས་24ནེ་ཕར་ལ་རྡུན་ཞག་གཉིས་སི་ཕིའ་ཡང་སྐྱར་སྐྱེད་དེ་ནོག། ལོག་ཌའུན་ནི་རིང་ལ་མོ་ཊོར་འཁོར་ལོའི་སྐྱལ་ལེན་ནི་ཀ་གག་ཞ་དམ་པོ་ཏང་ཅེས་དང་ཉམ་པོ་སྔན་ལ་སལ་ཏེ་ཡོད་ཁན་ནི་ཝའི་ཀལ་པཱས་གུན་འགྲིག་ཅེས་མ་ནོག། ལ་དྭགས་སི་ནང་ང་ཀོ་བིཌ་ནད་ཡམས་སི་ནད་པ་རྒྱལ་ཅེས་སི་ཚད་90%ཀ་ལེབ་སྟེ་ཡོད་དེ་ནོག། ཡང་དག་སའི་རིང་ལ་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པ་130འ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལེན་ཅིག་ཏང་ཡོད་དེ་ནོག། ཀོ་རོ་ན་ནད་ཡམས་ཆད་མེད་ལ་རྒྱས་སེ་ཅིག་ཏང་ཨིན་ནོག། སན་ཁན་མི་མང་ཚང་མ་ལ་ཞུ་བ་ཨིན། སྣང་མེད་ཅོ་མ་ཛད། སྔན་འགོག་སི་ཐབས་ལམ་ཚང་མའི་ཀ་ལག་ལེན་ཅོ་ཛད། རང་ལོ་18ནེ་44ཚག་པའི་ཁྲོམས་མི་གུན་ནི་འཇིགས་ཚབས་མེད་པ་ཀོ་བིཌ་ཝེག་སིན་སལ་ལ་ཛད། ཐབས་ལམ་སླ་མོ་གསུམ་མི་ཀ་ལག་ལེན་ཅོ་ཛད། ཡང་ནད་ཡམས་ནེ་སྐྱོབས་ཏེ་ཞུགས་ས་ཛད། ཁ་རས་སལ་ལ་ཛད། དོ་ག་ཞིག་གི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་གྱང་འོས་པ་བོར་ར་ཛད། ཕྱག་ཕྱིད་ཛད་དེ་ཞུགས་ཡང་གཙང་སྦྲ་དང་ལག་མོ་ཞུགས་ཤེས་སི་ཐོག་ག་དམིགས་བསལ་ལི་ནང་རྟགས་བོར་ར་ཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ད་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། གླེ་རྫོང་ངི་ནང་ང་ཀོ་བིཌ་ནད་ཡམས་སི་ཞག་སྟེ་ནད་པའི་གྲངས་ཀ་རྒྱས་སེ་ཡོད་ཁན་བོ་ནང་ངི་ནང་ང་བོར་ཏེ་རྫོང་ངི་གཞུང་སྲིད་གྲ་སྒྲིག་པའི་ཕྱོགས་ནེ་ཀོ་བིཌ་ལོག་ཌའུན་ནི་ཨིན་ན་ལེ་ཚེས་24ནེ་ཕར་ལ་ཡང་སྐྱར་རྡུན་ཞག་གཉིས་སི་ཕིའ་སྐྱེད་དེ་ཨིན་ནོག། ཨི་སྐོར་ལ་དག་ས་ཐེངས་ཤིག་གི་སྔན་ལ་གསར་སྤེལ་ཚོགས་པ་ཞིག་བོད་ད་ཛད་དེ་གླེ་རྫོང་དཔོན་ཤྲི་ཀཱནྟ་བྷ་ལ་ས་ཧིབ་སུད་སི་ཁྱབ་བསྒྲགས་ཅོ་ཛད། तो आज जो मेजर डिसीजंस हुए हैं, जो movement passes issue किए गए थे अभी तक, वो सारे will be null and void, वो अभी एंटरटेन नहीं होंगे। तो आप फ्रेश पास के लिए अप्लाई कर सकते हैं। हमारा online facility available है, लेह एनआईसी हमारी साइट है डिस्ट्रिक्ट की। जो वीकेंड पे कंप्लीट रिस्ट्रिक्शन होगा, all the movements activities पे सारे बंद रहेगी। All shops will be close, बंद रहेंगे। इसमें एसेंशियल्स भी आएंगे। कल से जो शुरू, कल का जो वीकेंड होगा वो आप उस पे भी और नेक्स्ट वाले भी, जो 24 तारीख को खत्म हो रहा था उसको हमने एक्सटेंड किया नेक्स्ट 14 डेज के लिए। जैसे ने डेडिकेटेड एक टीम रखी है, हर सारे गांव के नंबरदार, सरपंच, एम्प्लॉयज है, उनके साथ रेगुलर टच में रहते हैं और जहाँ पे भी इसेंशियल का कोई इशू आता है, लास्ट वीक में एक दो जगह आया तो हमने इमीडिएटली उसको एड्रेस किया था वहाँ पे इसेंशियल सप्लाई। तो हम कॉन्स्टेंटली टच में हैं सारे विलेजेस के नंबरदार, सरपंच, पीआरआई मेंबर्स के साथ, ताकि कहीं पे भी इसेंशियल सप्लाईज का कोई इशू ना हो। एक इशू आ सकता है कि अब लॉकडाउन थोड़ा बढ़ गया है तो लोग चलो हम गांव में जाएंगे, तो मेरी अपील रहेगी कि वो थोड़ा अवॉइड करें, कि हमारा पर्पस यही लॉकडाउन का इन्फेक्शन का स्प्रेड है, उसको कंट्रोल किया जाए। ཨིན་ན་ཏུས་ལ་གླེ་ཨེས་ཨེས་པི་ར་ཇིབ་པཱན་ཌེ་སལ་པོ་ཅོ་ཛད་དེན་ཅིག་ཐོ་རེས་ནེ་ཕར་ལ་རྫོང་ངི་ནང་ང་མོ་ཊོར་འཁོར་ལོའི་སྐྱལ་ལེན་ནི་ཀ་གག་ཞ་མང་ང་དམ་པོ་ཏང་ཅེས་ཨིན་ཡང་སྔན་ལ་སལ་ཏེ་ཡོད་ཁན་ནི་ཝའི་ཀལ་པཱས་གུན་འགྲིག་ཅེས་མ་ནོག་མོལ་ཏེ་ཏན་ཏན་ཅོ་ཛད། तो मैं लॉकडाउन के पर्पस से बोलूंगा, जैसा कि अभी डिसाइड हुआ है कि वीकेंड्स पे लॉकडाउन होगा, complete means complete lockdown होगा, उसमें किसी को मूवमेंट करना अलाउड नहीं होगा, किसी को अलाउ भी नहीं करेंगे। स्ट्रिक्टली इस चीज को हम इंश्योर करेंगे कि कोई भी अननेसेसरी मूवमेंट जो अलाउड नहीं है। दूसरी बात मैं क्लियर करना चाहूंगा कि जैसे बीच में कई लोगों ने पासेस बनवा लिए थे, वो सारे कि वो null and void हो गए हैं, उनकी किसी को नहीं ऑनर किया जाएगा अनटिल अनलेस वो डीसी ऑफिस से इशूड ना हो, फ्रेश गाइडलाइंस के तहत इशू होगा, उन्हीं पासेस को ऑनर किया जाएगा। कि कोई भी department passes issue कर रहे थे, किसी और डिपार्टमेंट की तरफ से इशू हो रहे थे, वो पासेस भी किसी रोड पर कहीं भी किसी नाके पर पुलिस के द्वारा ऑनर नहीं किए जाएंगे। ཨིན་ན་གསར་སྤེལ་ཚོགས་པའི་སྐབས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་རྫོང་ངི་མི་མང་ཚང་མ་ལ་ལོག་ཌའུན་ནི་ཀ་དམ་པོ་དང་ཉམ་པོ་ལག་ལེན་མཛད་དེ་ཀོ་བིད་ནད་ཡམས་འགོག་ཐབས་ཅོ་ཅེས་སི་ནང་ང་གཞུང་སྲིད་གྲ་སྒྲིག་པ་དང་ཉམ་པོ་རོགས་མཛད་དགོས་མོལ་ཏོག་ཡང་དོན་མེད་དེ་འུ་ཡ་གུན་ལ་ཉན་མ་དགོས་མོལ་ཏོག། ཨི་ཏུས་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ་རྫོང་ངི་ནང་ང་ཀོ་བིད་དི་སྨན་དཔྱད་དང་སྨན་ནི་སྤུས་ཀ་གུན་ནི་སྐོར་ལ་ཤད་ད་མཛད་དོག། ཀོ་བིད་19ནད་ཡམས་ནེ་ནད་པ་106དང་ལ་དྭགས་སི་ནང་ང་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། དག་སེ་རིང་ལ་ནད་པ་རྒྱལ་ཅེས་སི་ཚད་90ཀ་ལེབས་ཏེ་ཡོད་དེ་ནོག། ཨིན་ན་ཏུས་ལ་དང་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་སོ་མ་གླེ་རྫོང་ངི་ནང་ང་82དང་ཀར་གིལ་རྫོང་ངི་ནང་ང་25ཐེ་ཏེ་བསྡོམས་ནད་པ་སོ་མ་107ངོ་རྟགས་སོང་སྟེ་ཨིན་ནོག། ཡང་ནད་པ་གཅིག་ཀོ་བིད་དི་བཞག་སྟེ་གྲོངས་ཤེས་ནེ་ད་ལ་དྭགས་སི་ནང་ང་ཨིན་ན་ཨི་ནད་ཡམས་སི་རྐྱེན་ངན་ཅོས་ཏེ་ནད་པ་172གྲོངས་ཚར་ཏེ་ཨིན་ནོག། པོ་ཟི་ཊིབ་ནད་པ་130གུན་ལ་སྨན་ཁང་ངི་ནང་ང་སྨན་དཔྱད་འགྲུལ་ལེན་ཅིག་བཏང་ཡོད་དེ་ནོག། པོ་ཟི་ཊིབ་ནད་པ་ 1,871་རང་རང་ངི་ཁང་པ་སོ་སོ་བོར་ཏེ་ཡོད་དེ་ནོག། ཡང་ཀོ་བིད་དི་ས་ཐོག་བོར་སེ་སོ་ནས་གུན་ནི་ཀ་ཀོ་བིད་པོ་ཟི་ཊིབ་ནད་པ་506་དང་ཞབས་ཏོག་ཡོད་སེ་སོ་ནས་སི་ཀ་ཀོ་བིད་པོ་ཟི་ཊིབ་ནད་པ་82་ཡོད་དེ་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་མི་ཌི་ཡ་བུ་ལེ་ཊིན་ནང་བཞིན་གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་236་དང་ཁལ་སེ་ཅེག་པོསྚ་ཏེ་ཀ་བེས་པ་49་དང་ཨུབ་ཤི་ཅེག་པོསྚ་ཏེ་ཀ་བེས་པ་103་གུན་ལ་སི་ཀི་རི་ནིང་ཅོས་ཏེ་ཨིན་ནོག། ཨིན་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལེན་ཅིག་ཏང་ཨིན། ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ནང་ང་སློབ་སྦྱོང་ཡོན་ཏན་ནི་ཐོག་ག་ལས་སིར་སྲུལ་ཅེས་མང་ང་ཆེན་ཡོད་ཁན་དང་ཉམ་པོ་ལྡན་ནི་བཟོའི་གསར་སྦྱང་ངི་ཐོག་གང་ལས་སིར་གུན་འགྲུལ་ལེན་ཅིག་ཏང་ཨིན་ནོག། དག་སེ་རིང་ལ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་གླེ་དང་ཀར་གིལ་ཀེམ་པས་སི་ནང་ང་ཨེ་ཀ་ཌེ་མིག་ཀོརས་17་འགོ་འཛུགས་ཅོས་ཏེ་ཡོད་ཁན་དང་ཉམ་པོ་ཡོང་ཅེས་ཅན་ནི་ལོ་10འི་ཕིའ་ཐབས་ལྡིང་གུན་ནང་གྲུབ་སྟེ་ཡོད་དེ་ནོག། ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཝའིས་ཅན་སེ་ལར་སི་ཕུན་ཚོགས་ཀྱིས་ཤད་ད་མཛད་ཁན་ནང་བཞིན་ཀ་ཤི་མིར་ཡུ་ནི་ཝར་སི་ཊི་གླེ་དང་ཀར་གིལ་ལི་ཀེམ་པས་གུན་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀ་སྤོ་ཅེས་ནེ་ལ་དྭགས་སི་ནང་ང་སློབ་ཕྲུག་250་ཙམ་མི་ཕིའ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ནང་ང་ཀོརས་གུན་འགོ་འཛུགས་ཅོ་ཐུབ་སྟེ་ཨིན་ནོག་མོལ་ཏོག། ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཝའིས་ཅན་སེ་ལར་སི་ཕུན་ཚོགས་ཀྱིས་ཨི་ཟུག་མོལ་ལ་མཛད། 17 कोर्सेज पिछले 2 साल में हमने इंट्रोड्यूस किया है। इवेंचुअली 65 तक कोर्सेज हम यहाँ स्टार्ट करेंगे। उसके अलावा फिर रिसर्च प्रोग्राम जो है, हर आर्ट्स में हो या साइंस में हो, स्टूडेंट इनटेक जो हम पिछले साल तकरीबन 150 लोग आए हैं, तो इस साल के सारे मिला के 260 स्टूडेंट्स ने एडमिशन ले लिए हैं। है कि लद्दाख में एक हम स्टैंडर्ड इस तरह से एस्टैब्लिश करेंगे कि बाहर से भी कुछ लोग आने शुरू हों। लेकिन उसके लिए पहले हमें स्टैंडर्ड्स अचीव करने हैं। वो हमारी कोशिश होगी। इंफ्रास्ट्रक्चर फैसिलिटीज़ अच्छे हो, एकेडमिक्स अच्छे हो, टीचर्स अच्छे मिल जाए, ये सारे मेरे ख्याल में अगले 2-3 साल में उम्मीद है कि ये सारे नॉर्मलाइज हो जाएंगे। ཡུ་ནི་ཝར་སི་ཊི་ཁག་ཁུར་པ་གུན་ནི་ཡུ་ནི་ཝར་སི་ཊི་ནང་ང་ལྡན་ནི་བཟོ་གསར་སྦྱང་དང་འབྲེལ་ཏེ་འཆར་གཞི་སྤ་སྤེ་གུན་ནི་སྐོར་ལ་ལ་དྭགས་དབུས་གཞུང་མངའ་སྡེ་PWD་དང་CPWD་གུན་དང་ཉམ་པོ་གསུང་གྲོས་མཛད་དེ་ཨིན་ནོག། ཀོ་བིད་ནད་ཡམས་རྒྱས་སེན་ཡོད་ཁན་བོ་འགོག་ཐབས་ཅོ་ཅེས་སི་ཁག་གི་ནང་ང་ཀར་གིལ་རྫོང་ངི་ནང་ང་ཡུལ་ལི་ལྡན་ནི་གཞུང་ལམ་ཆེན་མོ་བརྒྱུད་དེ་སླེབས་ཁན་བེས་པ་གུན་ལ་ཆད་མེད་ལ་ཀོ་བིད་དི་བརྟག་དཔྱད་ཅོ་ཨིན་ཅིག་ཡོད་དེ་ནོག། ཟོ་ཇི་ལ་མོ་ཊོར་འཁོར་ལོ་སྐྱེལ་འདྲེན་བཏང་ཅེས་སི་ཕིའ་བེད་དེ་ཞག་མ་34་སོང་ཁན་ནི་རིང་ལ་མོ་ཊོར་འཁོར་ལོ་3,032་སླེབས་ཁན་གུན་ནི་ནང་ནེ་བེས་པ་17,000་ཙམ་མི་སེམ་པལ་གུན་ཀོ་བིད་དི་བརྟག་དཔྱད་དི་ཕིའ་ནན་ཏེ་ཨིན་ནོག། གླེ་དང་སི་རི་ན་གར་རི་བར་རི་གཞུང་ལམ་ཆེན་མོའི་ཀ་ཀར་གིལ་ལི་གཞུང་སྲིད་གྲ་སྒྲིག་པའི་ཕྱོགས་ནེ་མི་ན་མ་གི་ཀ་སི་ཀི་རི་ནིང་པོའིནཊ་བཙུགས་ཏེ་ཡོད་དེ་ནོག། ཡང་འི་སོ་ནས་པའི་ཀ་Magistrate on Duty ཨབ་དུལ་མ་ཇིད་དབུ་མཛད་དེ་ལས་བྱེད་པ་གུན་ནི་ཉིན་མཚན་མེད་པ་སི་ཀི་རི་ནིང་ངི་ལས་སིར་གུན་སྲུལ་ཏེ་ཀར་གིལ་རྫོང་ངི་ནང་ང་ཀོ་བིད་དི་ནད་ཡམས་རྒྱས་མི་ཅུག་ཅེས་སི་ཕིའ་བརྩོན་འགྲུས་མཛད་དེ་ཡོད་དེ་ཨིན་ནོག། བྷ་ར་ཏི་ཡ་ཇན་ཏ་པར་ཊི་གླེ་ཡན་ལག་གི་ཁྲི་པ་བཀྲ་ཤིས་ཁ་ཆུ་དབུ་མཛད་དེ་ལས་ཚན་པ་གུན་ནི་ངལ་བ་ཅན་གུན་ལ་རོགས་རམ་ཞུས་ཏེ་ལས་སིར་སྲུལ་ལེན་ཡོད་ཁན་ནི་ཁག་པའི་ནང་ང་དེ་རིང་མ་ཎི་ཚེ་རིང་དང་མ་ཎི་ཁང་ངི་ཀ་ལ་དྭགས་པ་ལ་པ་གུན་ལ་ར་ཤན་དང་མས་གུན་བགོས་ཏེ་སལ་ཏེ་ནོག། དེ་རིང་སྲིད་བློན་ཟུར་པ་སྐུ་གཤེགས་ར་ཇིབ་གྷན་དྷིའི་གྲོངས་ཞག་30་པ་དད་གུས་དང་ཉམ་པོ་རྩིས་མཛད་དེ་ཅིག་ཏང་ཨིན་ནོག། གླེ་ནང་ང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཁྲི་པ་ངག་དབང་རིག་འཛིན་ཇོ་ར་དབུ་སྐྱོང་ངི་ནང་ང་དེ་རིང་ཊེ་རི་ཊོ་རི་ཡལ་ཀོང་རེས་སི་བུ་མོའི་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར། རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ། བུ་མོའི་ཡན་ལག་གི་ཁྲི་པ་ཡེ་ཤེས་ལྷ་མོ། མུ་ནི་སི་པལ་ཊི་ཀ་མི་ཊི་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ། ཝར་ཌ་མེམ་བར་གུན་དང་ཀོང་རེས་སི་ཨེག་ཛི་ཀིའུ་ཊིབ་འཐུས་མི་གུན་ཞལ་འཛོམས་སྐྱོད་དེ་སྐུ་གཤེགས་སྲིད་བློན་ཟུར་པ་དད་གུས་གང་ཤན་ཞུ་མཛད་ཏོག། འི་བོ་དང་འབྲེལ་ཏེ་རྫོང་ངི་ཀོང་རེས་དང་ཀོང་རེས་སི་བུ་མོའི་ཡན་ལག་གི་ཕྱོགས་ནེ་ཀོ་བིད་དི་SOP་ཀ་ལག་ལེན་ཅོ་ཨིན་ཅིག་ལ་དྭགས་པ་ལ་པ་དང་ཕི་ལོག་ནེ་སླེབས་ཏེ་ཡོད་ཁན་ལ་པ་གུན་ལ་མས་དང་སེ་ནི་ཊའི་ཛར་གུན་བགོས་ཏེ་སལ་ཏོག། ཀོང་རེས་སི་འཐུས་མི་གུན་ནི་SNM་སྨན་ཁང་ཐེ་ཏེ་ཀོ་བིད་ནད་པ་གུན་ནི་ཕིའ་བཙུགས་ཏེ་ཡོད་ཁན་སྨན་ཁང་གུན་ནི་ནང་ང་ཁམས་བདེ་ལས་བྱེད་པ་དང་ཀོ་བིད་ནད་པ་གུན་ལ་ཁམས་བདེ་ཅ་ལག་སྨན་དང་ཤིང་ཏོག་ཁ་ཟས་གུན་བགོས་ཏེ་སལ་ཏོག། ཨིན་ན་དུས་ལ་ཀོང་རེས་སི་འཐུས་སྡེས་MIMC་ཀོ་བིད་སྨན་ཁང་ངི་ནང་ང་ཁམས་བདེ་ལས་རོགས་པ་གཉིས་ལ་ཕོགས་མ་ཐོབ་པ་ཡོད་ཁན་ནི་སྐོར་ལ་SNM་སྨན་ཁང་ངི་MS་ལ་ཞུ་བ་ཕུལ་ཏེ་འི་ཐོག་ག་ལས་སིར་སྲུལ་དགོས་མོལ་ཏོག། ཨིན་ན་བོ་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གནས་ཚུལ་ཐོན།